ସେଇ କାଇଚମାଳିଆ, ସେଇ କେକିଚୁଳିଆ, ସେଇ ପରମ ବ୍ରହ୍ମ ପରମେଶ୍ୱରଙ୍କୁ ଟିକେ ଡାକଲେ ହେଲେ ଶୁନବେ କା ବୋଲୁଛେ। ଶୁନବେ ନା, ଶୁନବେ। ମାମୁଁ ଗୋ, ଶୁନବେ ତ? ଜୀବନ ଯମୁନା କୂଳେ ହୋ ହରି, ଆଉ ତୁମେ ହିଁ ନଉରି ମୋରା। ଦୀନବନ୍ଧୁ ଦୁଃଖ ନାଶନ, ଭବ ସିନ୍ଧୁ ପାରି କର। ଜୀବନ ଯମୁନା କୂଳେ ହୋ ହରି, ତୁମେ ହିଁ ନଉରି ମୋରା। ଦୀନବନ୍ଧୁ ଦୁଃଖ ନାଶନ, ସିନ୍ଧୁ ପାରି କର। ସାଗରେ ବୁଡ଼େଇ ଦେଲେ ଭାବ ବିରୋଧିଆ। ଭାବର ସାଗରେ ବୁଡ଼େଇ ଦେଲେ ଭାବ ବିରୋଧିଆ। ଭାବର ସାଗରେ ବୁଡ଼େଇ ଦେଲେ ଭାବ ବିରୋଧିଆ। ନନୀ ଲୋ! ସତ୍ୟ, ତ୍ରେତୟା, ଦ୍ୱାପର, କଳି। ହ୍ୟାଲୋ। ଚାରି ଯୁଗରେ କାଁ କାଁ କରିଛନ୍ ଜାନିଛ? କାଁ ହେଇଛେ ନା? ମାମୁଁ ଗୋ। ସତରେ ନୃସିଂହ ରୂପ ତ୍ରେତାରେ ଶ୍ରୀରାମ, ହରି ହୋ ତ୍ରେତାରେ ଶ୍ରୀରାମ। ଦ୍ୱାପରରେ କୃଷ୍ଣ ଚନ୍ଦ୍ର, କଳିରେ ଚୈତନ୍ୟ, ହରି ହୋ କଳିରେ ଚୈତନ୍ୟ। ସତରେ ନୃସିଂହ ରୂପ ତ୍ରେତାରେ ଶ୍ରୀରାମ, ହରି ହୋ ତ୍ରେତାରେ ଶ୍ରୀରାମ। ଦ୍ୱାପରରେ କୃଷ୍ଣ ଚନ୍ଦ୍ର, କଳିରେ ଚୈତନ୍ୟ, ହରି ହୋ କଳିରେ ଚୈତନ୍ୟ। ଭକତ ବତ୍ସଲ ନା ପାଇଛ, ସନ୍ଥ ଜନ ପାଲୁଛ, ମୁଇଁ ଗାଉଥିମି ତୁମ ନାଁ। ଭାବର ସାଗରେ ବୁଡ଼େଇ ଦେରେ ଭାବ ବିରୋଧିଆ। ଭାବର ସାଗରେ ବୁଡ଼େଇ ଦେରେ ଭାବ ବିରୋଧିଆ। ଭାବର ସାଗରେ ବୁଡ଼େଇ ଦେରେ ଭାବ ବିରୋଧିଆ। ମୋର୍ ନାଁ ହଉଛେ ରାଧିକା। ମୋର୍ ନାଁ ରାଧିକା ଗୋ ମାମୁଁ। ଏ ମା। ହଏ ଗୋ। ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନି ପାରେ। କେନ୍ତା ଏ ସାର୍ ବୁଝସ ଗୋ? ମତେ ଟିକେ ପଦ୍ୟ ଆକାରେ କହିଦେବ। ପଦ୍ୟ ଆକାରେ ବୁଝିଲେ ଯେ ବୁଝିବ। ହଁ, ହଁ। ତାହେଲେ ମନ ଦେଇକରି ଶୁନ ମାମୁଁ। ହଁ, ମନ ଦେଇକରି ତ ଶୁନମି ଯେ। କାଁ ବଏଲ? ଶୁନ ତ। ହଁ। ଆମର ମକ୍ସିର ଗୁରୁର ପ୍ରଥମ ଚେଲା ଯିଏ କି, ହଁ, ହଁ। ବଲ ଆଜ୍ଞାକେ ଟିକେ ମୁଇଁ ରିକ୍ୱେଷ୍ଟ କରମି, ସେ ଆଜ୍ଞା ଯେନ ଥିଲେ ବି ଷ୍ଟେଜକେ ଟିକେ ଆସବେ। ଇଟା ତାଙ୍କର ଗାଁ କା? ହଁ, ଇଟା ତାଙ୍କର ଗାଁ। ହଏ, ହଏ, ଡାକ, ଡାକ। ବଲ ଆଜ୍ଞାକୁ ମୁଇଁ ରିକ୍ୱେଷ୍ଟ କରୁଛେଁ, ସେ ଆଜ୍ଞା ଯାହିଁ ଥିଲେ ବି ଟିକେ ଷ୍ଟେଜକେ ଆସବେ। ବୋଲ, ବୋଲ, ଢୁଲିଆ ଆଜ୍ଞା। ମାଲ ଛାଡ଼ ଗୋ, ଫଟାଫଟ ମାଲ ଛାଡ଼। ସତେ କା? ହଁ। ନନୀ ଲୋ, ମୋର୍ ନାଁ ହଉଛେ ରାଧିକା। ହଁ, ହଁ। ମାମୁଁ ଗୋ। କ୍ଲିୟର, କ୍ଲିୟର ବୁଝେଇ ଦିଏ। ସେ ରାଧା ଦେବୀଙ୍କର ନୂଆ ଜନ୍ମ, ହଁ, ହଁ। ନୂଆ ବିଷୟବସ୍ତୁ, ହଁ। ନୂଆ ଚରିତ୍ର, ହଁ। ଆଜି ତମକୁ ବୁଝେଇ ଦେମି ଗୋ ମାମୁଁ, ମନ ବୁଝେଇ ଦେ। କାଁ ହେଇଛେ ଜାନିଛ? କାଁ ହେଇଛେ? ଏ ପିଲା, ଇ 2024ରେ ମୁକ୍ତି ଲାଭ କରିଛେ ମା ବିନ୍ଧ୍ୟବାସିନୀ ପାର୍ଟ 2ରେ। ହେ ରାଧା ଦେବୀଙ୍କର ନୂଆ ଜନ୍ମ, ନୂଆ ବିଷୟବସ୍ତୁ, ନୂଆ ଚରିତ୍ର, ମନ ଦେଇକରି ଶୁନ। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ଆଚ୍ଛା। ମାମୁଁ ଗୋ, ଏଇ ବ୍ୟାସ ଦେବଙ୍କ ରଚିତ ବ୍ରହ୍ମବୈବର୍ତ୍ତ ପୁରାଣର କଥା କହି ଦଉଛେ ଶୁନ। ହଁ, ହଁ, ହଁ। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ବ୍ରହ୍ମବୈବର୍ତ୍ତ ପୁରାଣ ମା ବ୍ୟାସ ଦେବଙ୍କ ରଚନା। ଯେଉଁପରି ରାଧାଙ୍କର ଜନମ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, ଦିନେ କାଁ ହେଇଥିଲା ଜାନିଛ? ହିମ ରାଜା ଆର୍ ବିନ୍ଧ୍ୟ ରାଜା ବୋଲି ଦୁଇଟା ରାଜା ଥିଲେ। ସେ ଦୁହି ରାଜା ଦିନେ କେନ୍ତା କଲେ ଜାନିଛ? କେନ୍ତା କଲେ? ଆରେ ହିମ ରାଜା ବିନ୍ଧ୍ୟ ରାଜା ମା ଦୁହେଁ କଲେ କଳି କଜା ଗୋ, ଦୁହେଁ କଲେ କଳି କଜା। ହିମ ରାଜା ବିନ୍ଧ୍ୟ ରାଜା ମା ଦୁହେଁ କଲେ କଳି କଜା ଗୋ, ଦୁହେଁ କଲେ କଳି କଜା। ହିମ କହିଲା ଅନେକ, ଆରେ ବିନ୍ଧ୍ୟ ଅପୁତି କରେ, ଆରେ ବିନ୍ଧ୍ୟ ଅପୁତି କରେ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ତ ଜନ। ମୁଖ ଦେଖିଲେ ଅଶୁଭ ଜାଣ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନୀ ଲୋ। କଲି ଲୋ। ହିମ ରାଜା ଆର୍ ବିନ୍ଧ୍ୟ ରାଜା ବୋଲି ଯେନ୍ ଦୁଇଟା ରାଜା ଥିଲେ, ସେ ଦୁହି ରାଜା ଦିନେ କଳି କଜ୍ଜା ହେଲେ ଗୋ ମାମୁଁ। ଯେ ହିମ ରାଜା ବିନ୍ଧ୍ୟ ରାଜାଙ୍କୁ କାଁ ବୋଲେ ଜାନିଛ? କାଁ ବୋଲେ? ରେ ବିନ୍ଧ୍ୟ ପୁତ୍ରିକ, ତୋର କୋଳରେ ପୁଅ ଝିଅ କିଛି ନାଇଁ। କିଛି ନାଇଁ। ତୁଇ ଗୁଟିଏ ଅପୁତ୍ରିକ। ହଁ। ତୋର ମୁହଁ ଚାହିଁକରି ଯେନ୍ କାର୍ଯ୍ୟ କରବାର ଲାଗି ଗଲେ ରେ ଅପୁତ୍ରିକ, ହଁ, ସବୁ ଅମଙ୍ଗଳ ହେଇଯାଏସି। ଅମଙ୍ଗଳ। ତୋର ମୁହଁ ଚାହିଁକରି ଯେନ୍ କାର୍ଯ୍ୟ କରବାର ଲାଗି ଗଲେ ଅଶୁଭ ହେଇଯାଏସି। ଅଶୁଭ ହେଇଯାଏସି। ତୁଇ ଗୁଟେ ଅପୁତ୍ରିକ ବୋଲି ବହୁତ କଥା କହିଲେ ବାବା। ହଁ, ହଁ। ଗୁଟେ କଥା ଗୋ। କହ। ଇ ସଂସାର ସଂସାରୀ ହେବ ସିନେ, ହଁ, ହଁ, ହଁ। ଏହା ଚିରା ହେବ ସିନେ ଗୋ ମାମୁଁ। Yes, yes. କୋଳରେ ପୁଅଟେ କି ଝିଅଟେ ନାଇଁ ଥିଲେ, ହଁ, ଇ ସଂସାରର ଲୋକମାନେ ବାର କଥା କହେସନ୍। କହେସନ୍, କହେସନ୍। ଯେନ୍ତା ହିମ ରାଜା ବିନ୍ଧ୍ୟ ରାଜାଙ୍କୁ ବହୁତ କଥା କହିଲେ। ହଁ। ବିନ୍ଧ୍ୟ ରାଜାଙ୍କୁ ବାଧି ଗଲା। ନି ବାଧବା କା? ବିନ୍ଧ୍ୟ ରାଜା କେନ୍ତା କଲେ ଜାନିଛ? କେନ୍ତା କଲେ ରେ ମା? ଆରେ ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ବିନ୍ଧ୍ୟ ରାଜା ଲଜ୍ଜା ପାଇ ମା ତପସ୍ୟା କରିଲା ଯାଇ, ତପସ୍ୟା କରିଲା ଯାଇ। ଯୋଗମାୟା ବର ଦେଲେ ଝିଅ ପାଇବୁ ବଇଲେ। ଧରିଲେ ମା କ୍ଷୀର ପାଇବୁ ବୋଇଲେ। ଯୋଗମାୟା ବର ଦେଲେ ଝିଅ ପାଇବୁ ବୋଇଲେ ମା, ଝିଅ ପାଇବୁ ବୋଇଲେ। ମାମୁଁ ଗୋ, ଯାଇକରି ଯେତେବେଳେ ସେହି ମୋର ପିତା ବିନ୍ଧ୍ୟ ରାଜା ତାଙ୍କୁ ଯେତେବେଳେ ବାଧିଗଲା, ହଁ, ହଁ, ହଁ। ଯାଇକରି ଘୋର ତପସ୍ୟା କଲେ। ହଁ। ଯେତେବେଳେ କାହାକେ ତପସ୍ୟା କଲେ ଜାଣିଛ? ହଁ। ସେହି ମା ଯୋଗମାୟାଙ୍କୁ ତପସ୍ୟା କଲେ। ବେଶ, ବେଶ। ଯେତେବେଳେ ଯୋଗମାୟାଙ୍କୁ ତପସ୍ୟା କଲେ, ହଁ। ସେହି ମୋର ପିତା ବିନ୍ଧ୍ୟ ରାଜାଙ୍କର ତପସ୍ୟାରେ, ବେଶ। ସେହି ଯୋଗମାୟା ସନ୍ତୁଷ୍ଟ ହୋଇଗଲେ। ହଁ। ଆର୍ ବର ପ୍ରଦାନ କଲେ। ବର ପ୍ରଦାନ କଲେ। ଆର୍ କାଁ ବୋଲି କହିଲେ ଜାଣିଛ? କାଁ ବୋଇଲେ? ଏ ବିନ୍ଧ୍ୟ ରାଜା! ହଁ, ହଁ। ତୁଇ ଯେନ୍ ପିଲା ଛୁଆ ଲାଗି ହିନସ୍ତା ହେଇଛୁ, ହଁ। ସେହି ତୋର ମନସ୍କାମନା ଆମେ ପୂରଣ କରମି। ପୂରଣ କରମି। ତୋର କୋଳରେ ଦୁଇଟା ଝିଅ ଜନ୍ମ ହେବା ବୋଲି ବର ଦେଲେ। ତମର ନନୀର ମନସ୍କାମନା ବି ମୁଇଁ ପୂର୍ଣ୍ଣ କରମି। ମାମୁଁ ଗୋ, ସେହି ଯୋଗମାୟାଙ୍କର ପରବଳରୁ, ହଁ। ମୋର ପିତାଙ୍କର ତପସ୍ୟା ବଳରୁ, ବେଶ। ସେହି ବିନ୍ଧ୍ୟ ରାଜାଙ୍କର କୋଳରେ, ହଁ। ଆର୍ ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ତ ଜନ। ଦୁଇ ଗୋଟି ଭଗ୍ନୀ ହେଲୁ ଜନ୍ମ ଆହେ ସନ୍ତ ଜନ। ଓ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନୀ ଲୋ, ଯେତେବେଳେ ସେଇ ବିନ୍ଧ୍ୟ ରାଜାଙ୍କର କୋଳରେ ଆମେ ଦୁଇ ଭଉଣୀ ଜନ୍ମ ହେଲୁ, ହଁ। ଆମେ ଜନ୍ମ ହେବାର ଖବର ସେହି ପୂତନା ରାକ୍ଷସୀ ପାଇଗଲେ। ପାଇଗଲେ। ଯେତେବେଳେ ଆମେ ଜନ୍ମ ହେବାର ଖବର ପୂତନା ପାଇଗଲେ, ହଁ। ସେହି ପୂତନା ରାକ୍ଷସୀ ଆମକୁ ଦୁଇ ଭଉଣୀକୁ ମାରବାର ଲାଗି କେନ୍ତା କଲା ଜାନିଛ? କେନ୍ତା କଲା ଲୋ? ଆର୍ ଦୁଇ ଭଉଣୀକୁ ଧରି ମା ନେଲା ସେ ପୂତନା ନାରୀ, ନେଲା ସେ ପୂତନା ନାରୀ। ଯାଏ ଆକାଶର ଥରେ ପରଶୁରାମ ଦେଖିଦେଲେ ମା, ପରଶୁରାମ ଦେଖିଦେଲେ। ମାମୁଁ ଗୋ, ସେହି ପୂତନା ରାକ୍ଷସୀ ଆମକୁ ଦୁଇ ଭଉଣୀଙ୍କୁ, ହଁ, ହଁ। ରଥରେ ବସେଇ କରି ଯେତେବେଳେ ଆକାଶ ମାର୍ଗରେ ଉଡ଼ି ଉଡ଼ି ଯାଉଥିଲା, ଆକାଶ ପଥରେ ପରଶୁରାମଙ୍କୁ ଦେଖିଦେଲା। ହଁ, ହଁ। ଯେତେବେଳେ ପରଶୁରାମଙ୍କୁ ଦେଖିଦେଲା, ଭୟରେ ଥରହର ହେଇଗଲା, ଭୟରେ କମ୍ପମାନ ହେଇଗଲା। ହଁ। ଆର୍ ଆମକୁ ଦୁଇ ଭଉଣୀଙ୍କୁ କେନ୍ତା କଲା ସେ ପୂତନା ଜାନିଛ? କେନ୍ତା କଲା? ଆର୍ ତଳେ ଛାଡ଼ିଲା ପୂତନା ଜାନ ଆହେ ସନ୍ତ ଜନ। ତଳେ ଛାଡ଼ିଲା ପୂତନା ଜାନ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ମାମୁଁ ଗୋ, ଯେତେବେଳେ ସେହି ପୂତନା ରାକ୍ଷସୀ ଆକାଶ ମାର୍ଗରେ ଯେତେବେଳେ ଯାଉଥିଲା, ସେହି ପରଶୁରାମଙ୍କୁ ଦେଖିକରି ଭୟରେ ଥରହର ହେଇଗଲା, ଭୟରେ କମ୍ପମାନ ହେଇଗଲା। ଯେତେବେଳେ ଆମକୁ ଦୁଇ ଭଉଣୀଙ୍କୁ ତଳେ ପକେଇଦେଲା, ମୁଇଁ କେନ୍ ଜାଗାରେ ପଡିଲି ଜାନିଛ? କେନ୍ ରେ ମା? ଆରେ ମୁଁ ପଡିଲି ପଦ୍ମ ବନେ ମା, ସେ ପଡିଲା ବୃନ୍ଦାବନେ ଗୋ, ସେ ପଡିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ନେଲେ ବୃଷଭାନୁ ପୁଣ ମା, ନେଲେ ବୃଷଭାନୁ ପୁଣ। ମୁଁ ପଡିଲି ପଦ୍ମ ବନେ ମା, ସେ ପଡିଲା ବୃନ୍ଦାବନେ ଗୋ, ସେ ପଡିଲା ବୃନ୍ଦାବନେ। ସେ ପଦ୍ମ ବନରୁ ଜାଣ ନେଲେ ବୃଷଭାନୁ ପୁଣ ମା, ନେଲେ ବୃଷଭାନୁ ପୁଣ। ରାଧା ବୋଲି ଦେଲେ ମତେ ନାମ ଆହେ ସନ୍ଥ ଜନ। ବୋଲି ଦେଲେ ମତେ ନାମ ଆହେ ସନ୍ଥ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ଗୋ। ମୁଇଁ ଯେତେବେଳେ ପଦ୍ମବନରେ ପଡିଲି, ମତେ ବୃଷଭାନୁ ରାଜା ପଦ୍ମବନରୁ ପାଛୋଟି ନେଲେ, ନେଇକରି ଲାଳନ ପାଳନ କଲେ, ଆର୍ ମତେ ରାଧା ବୋଲି ନାଁ ଦେଲେ। ଶୁଣ ତ। ହେ ଗୋ। ତମେ ତ ପଦ୍ମବନରେ ପଡଲ। ହଁ। ଯେ ତମକୁ ବୃଷଭାନୁ ରାଜା ନେଲେ, ଲାଳନ ପାଳନ କଲେ, ରାଧା ବୋଲି ନାଁ ଦେଲେ। ହଏ ଗୋ ମାମୁଁ। ତମର ବହେନ କେନେ ପଡଲା? ତାହାକେ କିଏ ନେଲା? ବହୁତ ପ୍ରଶ୍ନ ପଚରେ ଜାନିଛ ଗୋ। କିନ୍ଦ୍ରେ କିନ୍ଦ୍ରେ କରି ହେସି ପୁତା ଟିକେ। ନା। ନନୀ ଲୋ, ମୋର ଭଉଣୀ କେନ୍ ଜାଗାରେ ପଡଲା ଜାନିଛ? କେନେ ଲୋ? ମୋର ଭଉଣୀ ନାଁ କାଣା ଜାନିଛ? ଆରେ ମୋର ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଳୁଛନ୍ତି, ଗୋବର୍ଦ୍ଧନ ପାଳୁଛନ୍ତି। ଭଉଣୀ ବୃନ୍ଦାବତୀ ମା ଗୋବର୍ଦ୍ଧନ ପାଳୁଛନ୍ତି, ଗୋବର୍ଦ୍ଧନ ପାଳୁଛନ୍ତି। ପଦ ଯୋଡ଼ି ଲେଖିଲେ ବିପିନ ଆହେ ସନ୍ତ ଜନ। ପଦ ଯୋଡ଼ି ଲେଖିଲେ ବିପିନ ଆହେ ସନ୍ତ ଜନ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ହେ ଗୋ ମାମୁଁ, ଶୁଣୁଥିବ ଦେଇ ମନ କର୍ଣ୍ଣ। ନନୀ ଲୋ, ମାମୁଁ ଘରେ ନାଁ ଗାଁ ପଚରିଥିଲି, ନାଁ ଗାଁ କହିଦେଲା। ଆର୍ ହେଲା କେନେ ଯେ ପଚରତେଲ? ଯେ ମାମୁଁ ଗୋ, ମୋର ବହନ ହେଲା କି ନାଇଁ ଗୋ? ହେଲା। ଏ ବାବୁ। କାଁ ହେଲା ଲୋ? ହେଲା, ହେଲା ପରେ ଲୋ। ହେଲା? ହଁ। ହେଲା ବଏଲେ ଆମକୁ ଘରେ ନେଇ ଛାଡ଼ ଗୋ ମାମୁଁ, ସମିଆ ହେଲାନ, ଘରକେ ଯିମୁ ନ। ଯିବ ନ? ହଁ, ହଁ। ଏ ଶୁଣ ତ। କାଁ ହେଲା ଗୋ? ଚଟନି ଟିକେ ଦିଅ ଯେ ନେଇ ଛାଡ଼ମି। ମା ଗୋ, ଚଟନି ତ ବାଟିଥିଲୁ ଆର୍ ଗିନାରେ ରଖିଥିଲୁ ଯେ ସେ ଚଟନି ସରି ଯାଇଛେ। ଚଟନି ସରିଗଲା? ହଁ। ହେ ଯେନ୍ ଗିନାରେ ରଖିଥିଲା, ଗିନା ଟିକେ ହେଲେ ଦିଅ ଚାଟମି। ମା ଗୋ, ସେ ଚଟନି ଯେନ୍ ସରିଗଲା, ସେ ଗିନା ବାରିଆଡ଼େ ଫିକି ଦେଇଥିଲୁ ଯେ କୁକୁର ଚାଟି ଦେଇଛେ। କୁକୁର ଚାଟି ଦେଲା? ହେ ଯେନ୍ ଶିଲେ ବାଟିଥିଲା, ହେ ଶିଲ୍ ହେଲେ ଘା ଦେଖେଇ ଦିଅ ଚାଟମି। କାଁ ବଏଲ? ହେ ଯେନ୍ ଶିଲେ ବାଟିଥିଲ, ହେ ଶିଲ୍ ହେଲେ ଘା ଦେଖେଇ। ମା ଗୋ, ଆମର ଚଟନି ସଉକିଆ। କାଁ କରବୁ ରେ ମା? ଖରା ଦିନ ଦେଖୁଛୁ କେନ୍ତା ଝାଉଁ ମାରୁଛେ, ଚଟନି ଟିକେ ନି ହେଲେ ବାସି ପଖାଲ ଯିବା କେନା ହୋ? ନନୀ ଲୋ, ଚଟନି ଖାଇମି ବୋଲୁଛ। ହଏ। ଗୁଟେ କଥା, ହଁ। ସେ ମୋର ଭାଇ ରିକ୍ୱେଷ୍ଟ କରିକରି ଗଲେ ନ। ହଁ। କାଣା ଜାନିଛ? କାଣା? ରସିଆ ରେ, ହେ, ହେ। ତ କରିଥିଲି ମୁଇଁ ତୋର୍ ଯେ ପିରତିକେ ଭୁଲି ଗଲୁ ତୁଇ ମୋର୍। ରସିଆ ରେ, କାଏ ତ କରିଥିଲି ମୁଇଁ ତୋର୍ ଯେ ପିରତିକୁ ଭୁଲି ଗଲୁ ତୁଇ ମୋର୍। ମାମୁଁ ଗୋ, କାଁ ହେଇଛେ ଜାନିଛ? ହେ ପିଲା, ମାମୁଁ ଗୋ, ଆରେ ଭୁଲି ଯାସ ବୋଲୁଛେ। କାଁ ବୋଇଲ? ସତେ କା? ଆଜି ଭୁଲିକରି ଫର୍ଚା ଉପରକେ ପଲେଇ ଯିବ କାଁ ବୋଲୁଥିଲି ନ। ମାମୁଁ ଗୋ। ରସିଆ ରେ, କାଏ ଦୋଷ କରିଥିଲି ମୁଇଁ ତୋର୍ ଯେ, ପିରତିକେ ଭୁଲି ଗଲୁ ତୁଇ ମୋର୍। ଗୋ। କାଁ ହେଇଛେ ଜାନିଛ? କାଁ ହେଇଛେ? ହେ ପିରତିକେ ଭୁଲି ଗଲୁ।